ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ፣ ዮም 2 ፌብራይር ሰነት 2024 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ክሰል ፈርስ አክባር። ኤረትርየ ወየመን እት አምን በሐር አልአሕመር ናቀሸያ። ኢጣልያ ጣቀት ወክርዐት ላጅኢን ለከስስ ሙንተዳ ምስል ድወል አፍሪቅያ ወዴት። ሊብያ ምን ድወል አፍሪቅያ 700,000 ላጅእ ሕድርት ክም ህሌት ሐበረት። ለአበይርስ አክባር ሰመ ጽንሐኩም፣ ተፋሲሉ ልተላሌ እግልኩም። ኤረትርያ ወሕኩመት የመን ሓድረት ሓለት አምን በሐር አልአሕመር ለከስስ ክም ሀድገያ ሸበከት አክባር የመን ሐበረት። ኤረትርያ ወየመን ለናቀሻያ እበ መስአለት፣ መጥመጦር ናይላ ተሐልፈ ሳምን እት ኡጋንዳ ለገብአ ሙንተዳ ድወል ዐደም አልእንሕያዝ ቱ። ወዚር ኻርጅየት ሐሽም ሸዕብየት ዑስማን ሳልሕ ምስል ወዚር ኻርጅየት የመን አሕመድ ብን መብሩክ እንዴ አመሕበረ፣ ክም ናቀሸው ውዛረት ኻርጅየት የመን ሐበረት። እት ፍንጌ ሕኩመት ሸርዕየት ወመጅሙዐት ሑሲይን ኩፍልት ለህሌት የመን፣ አምን አግዳም በሐር አልአሕመር እግል ተአድምን ክም ኢትቀድር፣ ወእብሊ አምን በሐር አልአሕመር እት ብቆት ክሩይ ክም ህለ ልትሀደግ። እብ ፍንቲት ለበዝሐ ክፋል አግዳም በሐር አልአሕመር ናይ የመን እት ሐንቴ መራቀበት ሑሲይን ሰበት ህለ፣ ወሑሲይን እብ ሰበብ ሐርብ ቀዛ ተዳምን ምስል ፈለስጢን ዋድያም ሰበት ህለው፣ ለእስክ እስራኤል ለአተጅህ ስፍን ዛብጦ ክም ህለው፣ ወድወል ቀርብ እተ መንጠቀት አልእዝድሃር ለሰማ ተሓልፍ እንዴ አሰሰው፣ አሜሪካ ወብሪጣንያ መዋቅዕ ሑሲይን ዛብጦ ክም ህለው ልትአመር። ዲብ ሰነት 2015 እብ ስዑድያ ወእማራት ለልትቀወድ ዓሲፈት አልሐዝም ለሰመ ተሓልፍ ድድ ሑሲይን ልትሓረብ ክም ዐለ፣ ወሐሽም ሸዕብየት ምስል ተሓልፍ ዓሲፈት አልሐዝም እንዴ ገብአ፣ ስዑድያ ወእማራት ሰደ ክም ዐለ ልትአመር። ኢጣልያ እስትስማር ጣቀት ወትንከር ላጅኢን ለከስስ ሙንተዳ ምስል ድወል አፍሪቀ ክም ወዴት ተአመረ። እሊ ተራብጥ ፍንጌ ኢጣልያ ወአፍሪቅያ ምን ዮም 28 እስክ 29 የናይር እት ሮመ ለገብአ ሙንተዳ፣ ኢጣልያ ምን ድወል አፍሪቀ ጣቀት እግል ትርከብ ብልዮናት ዶላራት እግል ተስተስምር ክምቱ፣ መጥመጦር እሊ ለበሐር አልሙተወስጥ አስክ ኦሮበ ለልውሕዞ ላጅኢን እግል ትክርዖ ለልብል በርናምጅ ዲቡ ናቀሸው። ድድ ላጅኢን ላቱ የሚን አልሙተጠርፍ ሕዝብ ፍራቴሊ ኢጣልያ እንዴ ወከለት ሰነት 2022 እብ ስልጠት ለመጽአት ርኢሰት ውዘራእ ኢጣልያ ጆርጂያ መሎኒ ትትመራሕ ለህሌት ሕኩመት ኢጣልያ እግል ክልኤ አምዕል ለወዴቱ ሙንተዳ፣ ቃእድ ሐሽም ሸዕብየት ኢሰያስ አፈወርቂ ወዝያድ 30 ቃእድ ድወል አፍሪቅያ ሓድራም እቱ ዐለው። ርኢስ ናይላ እብ ላጅኢን ወጤልበት ልጁእ ምስል አዋላያት ድወል ለልትረተብ ኤረትርያ፣ ዲክታቶር ኢሰያስ አፈወርቂ ዲብ ክእነ መስል እጅትማዕ አዜ ሐቆ 20 ሰነት ቱ ሻርክ ለሀላ። ኤረትርዪን ለልትረከቦ እቶም ላጅኢን ምኖም ለትሸኬ ኢጣልያ፣ ቀደም እለ ላጅኢን እግል ትክራዕ ምስል ሊብያ ወቱኒስ እትፋቅየት ፍርምት ተ። እምበል እሊመ ኢጣልያ፣ ሐቆለ ፍንጌ ሩስያ ወኡክራንያ ለተአንበተ ሐርብ፣ ጠለባት ጣቀት እግል ተአውጅድ ምስል ብትሮል ወጋዝ ጠቢዒ ለለነጅዳ ድወል አፍሪቅያ፣ እብ ፍንቲት ድወል ሽማል አፍሪቅያ፣ እስትስማር እንዴ ትወዴ ጻንሐት ተ። ርኢሰት ውዘራእ ኢጣልያ ዲብ ስልጠት እግል ትምጸእ ተውዕየት ወዴ እቡ ለዐለት፣ ለእስክ ኦሮባ ለልውሕዞ ላጅኢን እግል እክረዕ ቱ ትብል ክም ዐለት፣ ወእብ ፍንቲት ኤረትርያ፣ አቶብያ ወሶማል ለልትረከበ እተን ድወል መንጠቀት ቀር አፍሪቅያ እት መጃል ዐማር ወእስትስማር እግል ትስደየን ክምቱ እንዴ ትሸሬሕ ጸንሐት ተ። ሊብያ፣ ኤረትርያ ለትትረከብ እተን ለትፈናተ ድወል አፍሪቅያ ምነን ለመጽአው ሐድ 700,000 ላጂ ሕድርት ክም ህሌት ሕኩመት ሊብያ ሐበረት። ሕኩመት ሊብያ ምን ደነግብ ወርሕ ዲሰምበር ናይለ ሐልፈት ሰነት 2023 እንዴ አንበተት፣ መሰለት ላጅኢን ለከስስ ሕሉል እግል ትርከብ ኢጣልያ ወብዕዳት ድወል ኦሮባ እንዴ ተሐብር ጸንሐት ተ። ሊብያ ለላጅኢን እት አርዳ እግል ትትሐደሮም ልግባእ፣ አስክ ኢጣልያ ወብዕዳት ድወል ኦሮባ እግል ኢልትዐደው እግል ትክርዖም አው መ አስክ ዐዶም እግል ትብለሶም ቅድረት ክም አለባ ትሸሬሕ። ሊብያ ቀደም ከም ሰነት ምስል ኢጣልያ ለበጽሐተ እትፋቅየት፣ ለምን አግዳም በሐር ለልትበገሶ ላጅኢን እግል ትክራዕ ወለ እብ ቅዋት በሐር ኢጣልያ እንዴ ትጸበጠው ለለአቀብሎ እት አርዳ እግል ትትሐደሮም እትፍቅት ዐለት። እትሊ ወቅት እሊ፣ ሕኩመት ሊብያ ለዲብ ዐዳ ጅምዓም ለህለው ዝያድ ሰር ሚልዮን ላጂ አስክ ዐዶም እግል ትብለሶም ሰደይት ምን ኢጣልያ ወብዕዳት ድወል ኦሮባ ጠልብ ህሌት። ኢጣልያ እብ ጀሀታ፣ ለዲብ ሊብያ ጅምዓም ለህለው ላጂን ፋረት ምኖም ክም ህሌት ወአስክ ዐዶታቶም እግል ለአቅብሎ ክም ትሳዴ ሕብርት ህሌት። ሓይሳም መተንስየት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 2 ፌብራይር ሰነት 2024 ጅምዐት ቱ። ክትልና ዮም በርናምጅ ክርን ሰእዮብ ክልኦት መውዱ እንዴ ጸበጥነ ማጽአምኩም ህሌነ። ሰልፍ። ዕልም ወዕሉማም ለልትነኤ ሕክም እት ሐንቴ ለትብለ ርእስ ለዳሌ እዛዐት ሰእዮብ። ካልኣይ መውዱዕና እት በርናምጅ መስኡል ምንቱ፣ ሐጪር ተእሪክ ወእቅትጣፍ ሰሕፊ ጅምዕ ክሜል ለከስስ እግል ንቀድም እግልኩም ቱ። መሻረከትኩም ወተዕባትኩም ዲብ እንስኤ እበ አወላይ መውዱዕና እግል ነአንብት። ዘዐት ሰእዮብ። ዕልም ወዕሉማም ለልትነኤ ሕክም። ሸዕብየት ምን ተአሰሰት፣ ምን ተሐት ተሐት ሸቂ እቡ ለዐለት፣ ሕነ ወአህዳፍነ ለልብል አህዳፋ፣ እግለ ዲብ ቀበት ዐድ ወካርጅ እንዴ ደርሰው፣ ሰውረት ኤረትርያ እግል ትትዐወት ነፍሶም እንዴ ሰበለው፣ እት ንዳል ሸዐብ ኤረትርያ ለተሓበረው፣ እምበል ሑዳም ለትበህለቶም ሌጠ ለወዱ፣ ሸዕብየት፣ ብዝሓም ሙተዐልሚን ሰፈ ክም ዐለት ልርሽዶ ህለው። እትሊ ወቅት እሊ፣ ዲብ ወሳይል እዕላም እንዴ ፈግረው፣ እብ ከያነት ተንዚም ጀብህት ሸዕብየት ለልትሃገው ብዝሓም ምናድሊንመ ህለው። እሊ፣ እት መደት ሰውረት፣ እት መደት ቅታል ወሞት ገብእ ሰበት ዐላ፣ ደለ ተህያበ ምስምሳ ክም መቅቡል እንዴ ትነስአ፣ ብዝሓም አትሀመለ እግል ልትበህል ቀድር። ለዝማም ሰልጠት ናይለ ተንዚም ጻብጥ ለዐላ ናይለ ዘበን ለህይ ስክርቴር ጀብሀት ሸዕብየት እስያስ አፈወርቂ፣ ውሑዳም ሰብ ጎማቱ፣ ልብ ዕልም፣ ፈሀም ወእምር ምኖም ዛይዳም እት እንቶም ለመጸዎም ወስያሰት ሰሊመት እግል ልተብዖ ለሐዘው፣ ምን ገበዮም እግል ለሸኑኮም እንዴ ቤለው፣ አዳም ለኢትወቀዩ ሸረክ እንዴ አዳለው እሎም፣ እብ ስቱሩ ቃቱሎም ክም ዐለው ለልትሃገው ምናድሊን ህለው። እብሊ እስያስ ወቴልየቱ ለአዳሉ ለዐለው ሸረክ ብዝሓም ምናድሊን ፋንያም ቶም። እት ሐርብ አስተሽሀደው። አባይ ከሚን እንዴ ወደ ጸንሐዮም፣ እብ ሓድስ አስተሽሀደው ወብዕድ አስባብ እንዴ ትከለቀ እሎም፣ ሸዕብየት ኖሰ ስፊቶም እት እንተ፣ አከጅሃ እግል ኢልፍገር፣ እት ስጅል ሹሀዳእ ሰጅሎም ነብረት። ዎር ዎሮት ለምስጢር አምራም ወበ ገብእ ለዐለ ኸይናት ራድያም ለይዐለው ሙናድሊን ህዬ፣ ፍገሪት ንዳል ቱ። ሐቆ ሕርየት መሓሰበት ሰበት ህሌት፣ ፈንጎሕ ፈጅር ዲብ ሕርየት ኤረትርያ ሕሳብ እንዴ ገብአ እሉ፣ ክል ዎሮት ከጀዛሁ እግል ልንሰእ ቱ፣ ወሐቆ ሕርየት ኩሉ እግል ሰነ ገብእ እንዴ ቤለው፣ ህቶምመ እት ነፍሶም እግል ኢልትመጽኦ እት ፈርሆ ሕርየት ዐሬት። ሐቆ ሕርየት መሓሰበት ህሌት፣ ወሐቆ ሕርየት ኩሉ ገበዩ እንዴ ጸብጠ እግል ልስኔት ልትበህል ለዐለ፣ ጀብሀት ሸዕብየት ድድ ዳርሳም ለአንበተቱ መትነዕዮት ሐቆ ሕርየት፣ ሰልፍ እዴሀ እት ዑለመእ ዲን እስላም ወመዐልሚን መዓህድ ወመሻይክ ከሬት ተ። እተ መደት ለሀ፣ ለዲብ ኩለ እዲነ ክም ሰበብ እንዴ ትነስአ፣ ተስፍየት ገብእ እቡ ለዐለት እርሃብ አው ጣቡር አልካምስ፣ ክም አግደ ሰበብ ነፍዐት እቡ። ሸዕብየት፣ እሎም ላሊ ምን መሳክቦም፣ ምን አካናት ሽቅሎም፣ መዓህዶም፣ መዳርሶም፣ መሳጅዶም ወምን አካናት ሰፈሮም ወምን ንዋዮም ወሐርሶም ለትለቀመቶም እብ ማማን ሰብ ጀሪመት ምን ገብኦ፣ እግልሚ አዳህ ጸዕዳ ኢነስአቶም፣ አው እግልሚ እት መሕከመት እንዴ ቀደመቶም፣ አማን መለእ ወጀላ ፍርዶም ኩሉ ኢረአዩ ወኢሰምዐዩ፣ ወእግልሚ ናስአቶም የአነ እንዴ ትቤ ትበሬቶም፣ ወብዕድ ብዕድ ብዘሕ ስእለት እግል ለህሌ ቀድር። ሰብ ጀሪመት እንዴ ገብአው ፍርዶም ሐቆ ኢተህየበው፣ አምበል ፈርሀት ወእብ ዕልም ወዕሉማም ብዕድ ለልትሀየብ አስባብ አለቡ። ክም ውላድ ሚን አደም ወመዋጥኒን ህዬ፣ ሕቁቆም ሐቆ ኢተሐፈዘ እሎም፣ ምነ ሸዕብየት ለወዴቱ ዝያድ እርሃብ ሀለ እግል ልትበህል ኢትቀደርኒ። ጀብህት ሸዕብየት እም አማን ተንዚም እርሃቢ ተ። እግልሚ እሉ ኩሉ ዲብ ዕላመ ዲን እስላም፣ ብዕዳም ዳርሳም ወሰብ ፍክር ወኩሎም መዋጥኒን ለእጅሬቱ ጀራይም እርሃብ ቱ። እሊ ሕክም ጀብህት ሸዕብየት እት ረአስ መዋጥኒን ሐቆ ሕርየት ለአጅረዩ ጀራይም፣ እት መደት ሕርየት ወእተ ኤረትርያ ኖሰ ለትመልከ ደውለት ሰበት ገብአ፣ እብ ትህመት ለትጸበጠ መዋጥን ምክራዩ እንዴ ትቀዌት፣ ክም ጨዮት ሐቆ ሐቀ፣ ለዲብ መደት ንዳል ለሐቀው ህዬ፣ ወምን አጅል ሕርየት ቱ ለትበህለው መዋጥኒን አክል ዮም ገብኦ። እብ ጀብህት ሸዕብየት፣ ምነ እግል ሕርየት ለአስተሽሀደው ሸዕብየት ኖሰ ለሓቀቀቶም ባዝሖ ገብእ ለለአተብል ቱ። እት መደት እስትዕማር ወአከይ አፍዓሉ ለለጅአ ሸዕብ ኤረትርያ፣ ብክት ተዕሊም እንዴ ረክበ ውላዶም ለአድረሰው ወለትወቀለ ምስተዋ ለአብጸሐዎም ሕዳም ኢኮን። ሐቆላት ሰነት 1991 ለመጽአ ተቅዪር፣ ሕርየት መጽአት እንዴ አምሰለው፣ ምን ልጁእ ለአቅበለው፣ ምኖም ለልትጠለብ እግል ልውደው ወእት ዐማር ወጠን እግል ልሻርኮ እስክ ዐዶም ወሐዘው። ለዝማም ስልጠት ጻብጥ ለዐለ ሕክም ሸዕብየት ህዬ፣ እለ ቅወት እለ እብ ዋጅብ በደል ልትነፈዕ እበ፣ ዐዶም እንዴ አበው፣ ካልእ ዶል ክምሰል ለጀ ወደዮም። ምን ጃምዐት ድወል ዐረብ ለትኸረጀው፣ እት ኢመጃሎም እንዴ ወዘፈዮም፣ ለእግል ስኒን ለሴፈው አምር ጊመት ፈጅር ገብእ ሰበት ረአው፣ ሰእየት በትከው፣ ከኤረትርያ ግራሀወ ምን ተሐድገወ ምን ሐዲስ ገበይ ልጁእ ትካተረው። እት ድወል ቀርብ ለተዐለመውመ ምን ገብእ፣ መብዝሖም እት ሐንተ እምበል ልክፈት ጠልገት ወቃተሎት መቅደረት እዳረት ወማርሒት ለአለቦም ሙናድሊን በስ፣ እብ ስሜት ሙናድሊን ሌጠ ክርሲ ለጸብጠው ሰበት ከረው፣ ምስተቅበሎም ጸልምት ሰበት ረአው፣ አስክለ ለመጽአው ምኑ ድወል ቀርብ ለጅአው። ኤረትርያ ህዬ፣ ሸዐብ ዕሉም ክም አለባ፣ ጃምዐት አስመረ፣ መዓህድ ወመዳርስ ሰነውየት እብ ህኑድ ወብዕዳም ውላድ ካርጅ መልአ። እሎም መዐልሚን እሎም ለከስሶም መረተብ ሌጠ ሰበት ቱ፣ ወክመ ትበሀለወ ሰበት ገይሶ ቱ ለትሐረው። ሕክም ሸዕብየት ልጁእ ዕሉማም ወሰብ መቅደረት ኤረትርይን ኢከስሱ። ለሐሽም፣ እብ ስጅን ለይዐረቦም ዳርሳም ወሰብ ፍክር መዋጥኒን ኤረትርያ እንዴ ሐድገው እሉ፣ እርድ በኑ እግል ልብሐቱ ቱ ለልሐዜ። እምበል ለረእሶም እንዴ አድንነው፣ እብ አዋምር ሸዕብየት ለገይሶ ሑዳም፣ ኤረትርያ ምን ዕሉማም ብራቀ ተርፈት። ምን እሎም ሑዳም ዳርሳም ሐሬ እንዴ ፈዝዐው፣ መዋዲት ሸዕብየት ለለአትዐግቦ አው ሸክ ለገብአቶም፣ ሸዕብየት እብ ኦሮረ እንዴ ትለቀመቶም ምክራዮም አቅዌት። መጥመጦር እሊ እት ለዐል ለተሀደጋ ሳጅኖት ዑለመ ዲን እስላም፣ መዐልሚን መዓህድ ወአይመት መሳጅድ ለገብአ መትናዮት፣ ሕክም ሸዕብየት እት ከናይስ ወሜርሐት ዲን ክስታን አንከረ። ለገብአት ትግበእ ዐቂደት ዝልም ሰበት ኢትፈቴ፣ ወሕቁቅ ውላድ ሚን አደም ልትሐፈዝ ሰበት ትብል፣ ወእሊ ድድ ስቱር አህዳፍ ሕክም ሸዕብየት ሰበት ቱ፣ መዋጥኒን ወክሱሰን ሸባባት ሐቆ ጀምዐው ብዝሐ አስእለት ሰበት ለአመጽኦ፣ አካናት ዕባዳት ህዬ ምነ እብ ብዝሐ ሸባባት ልጀምዐ ቱ ሰበት ቱ፣ ከም እሎም ዕሉማም ዲን ክስታን፣ እደ እሊ ጃእር ሕክም ሸዕብየት ዐሬት እቦም፣ እት ኮንቴይነራት ወሕፈር ለሳጀነው። አዳም ተዐለመ ምን ገብእ ሰኒ እግል ልፈክር ወረአዩ እግል ለሀብ ሰበት ቀድር። እሊ ህዬ ሸዕብየት ለምን መደት ንዳል መጸት እቡ ሕክም ዐስከሪ ምን ቅርዱ ለነቅል ሰበት ቱ። ምን አምዕል ሕርየት እግል በዳሁ ተዐንደቀት። ሰልፍ፣ ለመብዝሑ እብ መንሀጅ እስትዕማር ደርስ ለዐለ ሸዐብ፣ ሸዕብየት ለገብአ ልግበእ ሕፍዝ ወድራሰት እንዴ ኢትወዴ፣ ወሰብ መቅደረት እንዴ ኢትትጋሜ እብ መንሀጅ ተዕሊም ዘበን ንዳል እቡ በደለቱ። ለነቲጀት፣ ምን በሕ ወተሐት ሰበት ገብአት ወአከል ህድት ሐንቴ መራቀበተ ክም አቴቱ፣ ሸዕብየት እሊ ተድሚር እሊ እግሉ ብግስት ሰበት ዐለት፣ ምራደ ክምሰል ተማለ፣ እት መንሀጅ እስትዕማር አቶብየ አቅበለት። ለሐቴ ወለት እም አለበ፣ ዲብ መደት እስትዕማር ለተአሰሰት ጃምዐት አስመረ፣ ደረሳሀ ክርሲ ጀብሀት ሸዕብየት ለገልብ አስእለት ሰበት ወጀሀው። ጠለበተ፣ እት ሰነት 2001 ሰጀነው ወለጃምዐት እግል ዲመ ትደበአት። እት አካነ ህዬ፣ ቀለም፣ ጠባሺር ወክትበት ለበድር መረዊ ዐሳክር እቡ ለልትሐከም ኩልያት ፈትሐ። እሊ ኩልያት እሊ፣ እብ ድባስ ሰብ መሰደሳት ሰበት ልትደየር፣ ሐዋን ዲብ እንቱ ደለ ዲቡ ተዐለመ፣ አስክ ከደን ገበይ ዐለዮት ማጠ። እሊመ ህረብ እሊ እግል ሕክም ሸዕብየት ብድሆ ቱ። ምራድ ሕክም ሸዕብየት ለተዐለመ እግል ልህረብ ወዕልም ሐን አርድ እግል ልትሸረብ ቱ። እግል እሊ አድሐ ጸዕደ ለተሃገቡ ረአስ ናይለ ሕክም እስያስ አፈወርቂ ቱ። ሸዐብ ወክሱሰን ዕሉማም ሰብ መቅደረት ለሀርቦ ህለው ለልብል ሰኣል ክምሰል ቀርበ እቱ፣ እሎም ሀርቦ ለህለው ኢንሐዝዮም ወምን ለሀርቦ ብዞሕ ይንግሄ እቶም ብህል ቱ። ከሸዕብየት ዕልም ወዕሉማም ለልትነኤ ሕክም ጃይር ቱ። ሓይሳም መተንስያትና፣ ዕልም ወዕሉማም ለልትነኤ ሕክም እት ሐንቴ ለትብለ ርእስ ዱሊ ለዐለት ዘዐት ሰእዮብ ተ ለሰመ ጸንሐኩም ወዲብ እለ ታመት ህሌት። ክርን ሰእዮብ። መስኡል መን ቱ? መርሐባ ብኩም ሐይሳም መተንስየት በርናምጅ መስኡል መን ቱ። በርናምጅ መስኡል መን ቱ ሐጪር ተእሪክ ሐያት ናይላ ሰነት 2005 ለትቀጠፋ ሰሕፊ ጅምዕ ክሜል ለከስስ እግል ንቀድም እግልኩም ቱ፣ መታብዐትኩም እንቴ። ጅምዕ ስዒድ እድሪስ ክሜል ምን ዋልዳዩ ስዒድ እድሪስ ክሜል ወዋልዳይቱ በኺጠ መሐመድ አድም ዲብ ሰነት 1960 እት ግዝግዘ ትወለዳ። ሃዲእ ዲብ እንቱ ለልትሃጌ፣ ሙሕተረም፣ ሳብር ወዲብ ወቅት ህጅክ ወሰሓቅ ከሊማት ጥዑም ለልትነፈዕ መድላይ ክም ዐላ ብዝሓም ሰብ አምሩ ወአቃርቡ ልሽህዶ እሉ። ዕምር ንእሽነቱ ምስለ እብ ርዕዮ ወሕዱድ ሐርስ ልትናበሮ ለዐለው ዋልዴኑ እብ ፈርሐት እግል ለሓልፉ እንቡት ዐላ። ጅምዕ መድሑር ወህግየ ዋልዴኑ ሰምዕ ዐለ ልትበህል። ለዲብ ፍንጌላ እግል ሕርየት ኤረትርያ ገብእ ለዐለ ንዳል ወዴሽ ኢትዮጵያ ለጨቀጠት ግዝግዛ፣ ዲበ መናበረት ሰላም እግል ለአተላሌ ኢቀድራ። ሐቆ እለ ግድም ጅምዕ ክሜል ወድ 12 ሰነት እት እንቱ እስክ ሱዳን ትበገሰ። ጅምዕ ሕመድ ሑሁ እት ሱዳን ክም ሀለ እምር ሰበት ዐለ፣ ምስል ጀማለ ሰብ በረሾት ውላድ ዐዱ ሱዳን አተ። ሕመድ ሑሁ እት ሱዳን ክምሰል መጸዩ እግል ልትዐለም እት መድረሰት እግል ልሰጅሉ ለሐዘ። እብ አሳስ ቃኑን ውዛረት ተዕሊም ሱዳን፣ ወድ 12 ሰነት ምስል ውላድ 6 ወ7 ሰነት መድረሰት እግል ለአስተብድል ኢልሰመሕ እሉ ለልብል በሊስ ተሀየበ። እት መድረሰት ክም ኢቀብለው እት እንቱ ከልወት አተ። ጅምዕ ሐተ ዶል ቁርአን ወቅራአት ክምሰል አስተብዳ ነፍሱ እግል ልጠውር አንበተ። ሐተ ዓምል ሕመድ ሑሁ እት ከሰለ ሙዲር ናይ ሐተ መድረሰት እንዴ ራክበ፣ እብ ሰበት ጅምዕ ሑሁ ተሃገዩ። ሙዲርለ መድረሰት ህዬ፣ እሊ ትብሉ ለህሌከ ምስተሒል ቱ። ቀድር ትብል ሐቆ ህሌከ ላኪን፣ ላዝም እምትሓን ናይ ሳድስ ፈስል እግል ለአምትሕን ህሌት እሉ፣ ወሐቆሀ ልሰጀል ቤለዩ። ሕመድ እግለ ሙዲርለ መድረሰት፣ እሊ ትብሉ ለህሌከ እምትሓን ሳድስ ፈስል ከፎ ገብእ? መድረሰት እብትዳእየት ለኢደርሰ ከፎ ናይ ምትወስጥ ለአምትሕን? ቤለው፣ ወለ ህግየ ናይለ ሙዲር ቤት ክምሰል ዔራ እግል ጅምዕ ዳገመየ። ጅምዕ ለእምትሓን እግል ለአምትሕኑ ክምሰል ቀድር እግል ሕመድ ሑሁ አከደ እሉ። ሕመድ ሑሁ ላኪን አሚኑ አበ። ኢፋልከ እግል ሊበሉ ላኪን ይሐዘ። ጅምዕ ኩሉ መቀረራት ወብዞሕ ክትበት ቀርአ ወዲብለ እምትሓን ሻረከ ወነቲጀት ሰኔት አምጽአ ወሐልፈ። ጅምዕ ሰነውየት ዲብ መድረሰት ጀማል ዐብድናስር ደርሰ። እባሁ ምንሐት እንዴ ራክበ እት ሊብያ ጃምዐት አዛውያ አተ። ዲብ ሊብያ ዕዱ ሐረከት ጠለበት ሐቆለ ዐለ፣ እት ሰነት 1988 ጀብሀት ሸዕብየት አልተሐቀ። ሐቆለ ሰነት 1991 እት ኤረትርያ ለትረአ ተቅይር፣ ጅምዕ ክሜል ዎሮት ምን መዳልየት ኤረትርያ ለሐዲሰ ገብአ። ዲብ ጀሪደት ኤረትርያ ለሐዲሰ ዓሙድ ርያደት ወከረካቴር ለአዳለ ዐለ። እት ሰነት 2001 ርኢስ ልጅነት ኦሎምፒክ ዐለም አንቶኒዮ ሳምፕሪስ እት ኤረትርያ ዝያረት ዋዲ ዐለ። ልጅነት ኦሎምፒክ ኤረትርያ ህዬ ሰሊብ ህድየት ሀበቱ። ሰሕፊ ጅምዕ ክሜል ህዬ፣ ህያብ ሰሊብ እግል ኩሉ ምጅተማዕ ወዐቂደት ኤረትርይን ለወክል ገብእ ሰኣል ክም ሀረሰ፣ ሰሕፊይን ርያደት እሊ መውዱዕ ዲብ ወሳይል እዕላም እግል ልትናወሉ፣ ምን ጀህት ውዛረት እዕላም ሰምሐ እሎም። ጀሪደት ሕኩመት እብ ዐረቢ ወትግርኛ ሰበት ትዳሌ፣ እግል ልጅነት ኦሎምፒክ ኤረትርያ አትዐጉቦም ትበህለው። ፈጅር ጀራይድ እንዴ ጣበዓ ዶል ነሸራ፣ እተ ናይ ትግርኛ ለአትዐገቦት ኢፈግራኒ፣ ወእተ ናይለ ዐረቢ ጅሜዕ ክሜል አፍገረዩ። ሰሐፊ ጅሜዕ ክሜል፣ እት እጅትማዓትመ እሊ ወሳይል እዕላም ክርን መዋጥኒን እግል ልግበእ ህሌት እሉ እት ኢኮን፣ እት ናይ ሕኩመት ወደዓያት ስያሰት ሌጠ እግል ልትሐጨር አለቡ ልብል ክም ዐላ፣ ብዝሓም መልህያሙ ልሽህዶ እሉ። ለንዛም እግል ሰሐፊ ጅሜዕ እባ እት ዐድል ለዐለ እሉ መብዳእ ወብዕድ እግል ልታብዖ አንበተ። እት ዮም 24 ኖቨምበር ሰነት 2005፣ ምስል 13 ብዕዳም መልህያሙ አክተጠፈው። ምና ምስል ጅሜዕ ክሜል ለትቀጠፈው ፈናን እድሪስ መሐመድ ዐሊ፣ ዎሮት ምን መአስሲን ንዳል ሸዐብ ኤረትርያ ሙናድል ጀብሀት ተሕሪር ወሐሬ፣ ዲብ ስጅን ሰነት 2008 ለትወፋ ዶክቶር ጣሃ መሐመድ ኖር ወብዕዳም ሽረፋ እለ ወጠን ዐለው ምስሉ። ሰሐፊ ጅሜዕ ክሜል፣ እትለ መደት እለ፣ ዕዱ ሕሽመት ናይ ፔን ኤረትርያ ወፔን ኦስትርያ ቱ። ሰሐፊ ጅሜዕ ክሜል፣ እሰነት 2000 ሀዳ ወአክረም ወእክራም ለልትበህሎ ውላድ ህለው እሎም። እክራም፣ እት ዮም 24 ኖቨምበር ሰነት 2005፣ ዋልዳየ እንዴ ልትቀጠፍ፣ ኖሰ ዲብ እለ አድሕድ በልዕ ለህሌት እዲነ ማጸት ይዐለት። ዮም እሎም ክልኦት ግርዝ ውላድ ሰሐፊ ጅሜዕ ክሜል እት ልጁእ እንዴ ገብአው፣ ለእክድት ሐብሬ ለአለቡ ዋልዳዮም እት ልታከው ነብሮ ህለው። ሓይሳም መተንስየት በርናምጅ መስኡል ምንቱ፣ ሐጪር ታእሪክ ሐያት ናይላ ሰነት 2005 ለትቀጠፈ ሰሐፊ ጅምዕ ክሜል ለከስስ በርናምጅ መስኡል ምንቱ፣ እሊ እሉ ሰመ ጸንሐኩም ቱ ወዲብላ ታምም ሀላ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።